ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ እብ አርእሱ እንበድር። እት አቅሊም ጋሽ በርካ ሓለት ሐርስ ሰኒ ክም ህሌት ሸርሐ። እት መንደፈራ እግል ሐረስቶት ተእሂል ተሀየባ። እት ምዴርየት ፈሮ መትመዳድ ተዕሊም ሰኒ ክምሰል ሀላ ሸርሐ። እብ ሰበብ መትበዳል ሓለት ጀው ማይ አንሃር ዐለምነ ክምሰል ናቅሰ ልትሀደግ ሀላ። እት እድንያይ ዐዳጋታት ዐውል ብትሮል ክምሰል ቀላ ተሐበራ። እት ናይ ዮም ዓመት ጃኢዘት ኖበል ክልኦት ውላድ አሜሪካ ክምሰል ተዐወተው ሸርሐ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ብኩም። እት መብዝሑ ክፋላት አቅሊም ጋሽ በርካ እበ ዐለት ከረም ቅዝር ወጅህድ ሐረስቶት ዘሪእ ዲብ ደማን ለበ ደረጀት ባጽሕ ክምሰል ሀላ ሸርሐ። ተፋሲል ናይ እሊ ከበር ምን ፋጥነ አድም ታብዑ። እት ፈርዕ ሐርስ መስኡል ውሕደት ዐማር ዘርእ አሰይድ ነጋሲ ሀብተሚካኤል እተ ሀበየ ሐብሬ፣ እግል ልትሐረስ ምና ትሰተተ 287,294 ሄክታር፣ 95 ምእታይት ክም ተሐረሰ፣ ዲብ ድዋራት ብዙሕ ህዬ፣ አስክ ግርበት ወርሕ ኦጎስት መትመዳድ ቅያስ ሰኒ ለዐለ እግለ ዝላም ሰበት ዘልመት፣ አዝረአት ዲብ ደረጀት ሸዌት ወበሺል ክም ሀላ አፍሀመ። ምን ኩሉ ለትሐረሰ ምድር እክል 75 ምእታይት ዲብ ገብእ፣ ለተርፈ አዝረአት ዜድ ወቅርጦጥ ክምቱ ለሐበረ አሰይድ ነጋሲ፣ እምበለ ድንጉር ለዐለ እንክር ቅብለት እት ድዋራት ብዕድ ስምስም ዲብ ደረጀት በቲክ ክም በጽሐ፣ ብልቱብ ለብእቱ አካል ሻፍግመ ቅሩብ በሺል ክም ሀለ ሐበረ። ሐረስቶት ላምዳሙ ለዐለው ሐባባር ዘርእ፣ ፍሬ ናይላ አህምየት ቅዛ ለበ አሙነት ዲብ ሐረስቶት እግል ትስበቅ ገብእ ለሀላ ጅህድ ክምቱ፣ ወእበ ትወቀለት ክም ለአተላሌ እንዴ ሐበረ፣ ዲብ ፎርቶ ሳወ ወብዕድ ድዋራት ለትረአ ዐታብ አንበጣ ዕጨይ፣ ዴሽ ወሰብ ምህነት ሐርስ መደረት እንዴ ኢለአጀሬ ክም አተንተሀወ አብረሀ። ላኪን፣ ዲብ ኩሉ እዳራት ደዋዬሕ ፈርሀቱ ለኢትገልጠጠት አንበጣ ዕጨይ ወገንሸራ ሰበት ሀላ፣ ወራታት አብደዮቱ ለአተላለ ክም ሀላ አትአመረ። አሰይድ ነጋሲ ዲብ ደንጎባ፣ ሐረስቶት ዘርኦም አስክ ለአቴ እግል ኢልትሀመሎ እንዴ ትወሳ፣ ደላ በሽለት እግል ለአቱ ወዛህረት ባልዒን ሐቆ ረአው አጊድ እግል ለሐብሮ ትፋና። ነሐምደኪ ፋጥነ አድም። እት ከበር ብዕድ ምን ንትዐዴ፣ መክተብ ሐርስ ምዴርየት መንደፈራ፣ 15 አዋልድ አንሳት ለብእቶም 25 አንፋር መሕበር ሐረስቶት እዳረት ዐዲ መንጎቲ፣ ዲበ እምበል ትርበት ለገብአ ሐርስ ለረከዘ ተእሂል ሻረከው። ለደርሰው እብ ፍዕል ወነዘር ለአከስበው ምስል ሰብ ምህነት ሐርስ እንዴ ተዓወነው መደት 14 አምዕል ሰበት ሸቀው እቡ፣ ለትትሐዘ በቃዐት ካስባም ክምሰል ህለው ዲበ ፈሬዕ ናይ ውዛረት ሐርስ በዐል መቅደረት ዐማር ብቅል አሰይድ ክፍለማርያም ዐንደብርሃን ሸርሐ። መስኡል መክተብ ሐርስ እተ ምዴርየት አሰይድ በረኸት ተስፋስላሴ እብ ጀህቱ፣ ለሀደፍ ዐለፍ ንዋይ አክደር አድመኖት ክምሰልቱ እንዴ ሐበረ፣ ሐረስቶት ለአርአው ሕስር ሐመዳ። ሙዲር ቅስም ሐርስ ወአርድ አቅሊም ግብለት አሰይድ የማነ አባይ ወመስኡል ርዘቅ ንዋይ ዶክተር ዑቅባዝጊ ክፍሌ እብ ጀህቶም፣ ለተእሂል ዝያድ እግል አዋልድ አንሳት ለአናፌዕ ክምሰልቱ እንዴ ሸርሐው፣ ለተእሂል ለነስአው በራክባሙ ለህለው አምር ዲብ ዶሮም ወድዋሮም ዶር ሰኒ እግል ልቀድሞ ትፋነው። አንፋር መሕበር ሐረስቶት ዐዲ መንጎቲ ምኖም ላተ አሰይዳ ጸገነት ዑቅቢት፣ እምበል ትርበት ለገብአ ሐርስ ዝያድ ሰነት ክምሰል ሸቄት እቡ እንዴ ሸርሐት፣ እግል ደወርሀ ወሓሀ ለገብአ ዐለፍ አክደር እብ ገበይ ቀላል እንዴ አድመነት፣ ዲብ ፈርያት ቤጭ ወሐሊብ ተቅይር ክምሰል ርኤት ምኑ ሸርሐት። እዳረት ደዋይሕ ዐዲ መንጎቲ ምን መዲነት መንደፈረ ዲብ እንክር ቅብለት ምፍጋር ጸሓይ 4 ኪሎ ሜትር ራይመት ተ። እት ምዴርየት ፈሮ ብዝሔ ወመትመዳድ መዳርስ ለትትሐመድ ዐቦት ሰጅል ክምሰል ሀላ መስኡል መዳርስ እተ ምዴርየት ኡስታዝ እስማዒል ዐሊ ሸርሐ። አዜመ ተፋሲል ናይ እሊ ከበር ምን ሳልሕ ጋማ ታብዑ። እት ምዴርየት ፈሮ ዲብ ብዝሔ መትመዳድ መዳርስ ለትትሐመድ ዐቦት ትሰጀል ከም ህሌት፣ መስኡል መዳርስ እተ ምዴርየት እስታዝ እስማዒል ዐሊ ሸርሐ። ዲብ ዮም 3 ኦክቶበር እተ ገብአ እጅትማዕ፣ መዳርስ እስክ ድዋራት ረዪም እግል ልትመደድ ጅህድ ገብእ ከም ህለ ለሐበረ እስታዝ እስማዒል፣ በቃዐት ተዕሊም እግል ትትደቀብ፣ ሙደርሲን፣ ደረሰ ወዋልዴን ሕበር እግል ልሽቀው አትፋቀዳ። ዶር ረውዳት ዲብ በቃዐት ደረሳ እንዴ ሐበረ ህዬ፣ አጀኒት ቀደም መአንብታይት እብ ረውደት እግል ልሕለፎ ዮም ዓመት ከም ልትከደም እቱ፣ አጀኒት ምስኩናማ በክት ተዕሊም እግል ልርከቦ በርናምጅ ከም ህላ ሐበራ። እብ አሳስ ለትቀደመ ተቅሪር፣ ዲብ ሰነት ድራሰት 2023 ወ2024፣ መሻረከት ደረሰ ዲብ መአንብታይት ወምግባይት ደረጀት 12 ምእታይት፣ ናይ አንሳት ህዬ እብ 32 ምእታይት ከም ትወቀላ፣ ዲብ ካልኣይት ደረጀት ላኪን እብ 4 ምእታይት ከም ነቅሳ ተአመረ። ሙሽተርከት ዕላቀት ሱላስየት ዋልዴን፣ ደረሰ ወሙደርሲን እግል ትደቀብ ወዐመልየት ደሪስ ወአድረሶት እግል ትፈድብ ሕበር እግል ልክደሞ፣ ዲብ ካልኣይት ደረጀት ነቂስ መሻረከት አንሳት ሐል እግል ልትባሰር እግሉ ወቅያም ሙደርሲን እግል ልትከረዕ ትፋነው። መስኡል ፈርዕ ተዕሊም አቅሊም ቅብለት በሐር ቀያሕ እስታዝ ረሺድ መሐመድ ዑስማን እብ ጀሀቱ፣ ዲብ ግርበት ወርሕ አጎስት ሰነት 2023 እብ ብቆት ጠቢዐት ለትደመረየ መዳርስ እግል ልስነያ ዶል ለቀደመው ቅዋት ጀው ወቅዋት በሐር፣ እዳረት አቅሊም ወሙጅተማዕ እንዴ ሐመዳ፣ እሊ ብሕበር ለትሰርገለ ሽቁል ዲብ ሰርገሎት ዐመልየት ደሪስ ወአድረሶት ዶር ሰኒ ከም ቡ ሸርሐ። ሙዲር ምዴርየት ፈሮ አሰይድ ዑስማን ዐረፋ ህዬ፣ ዐመልየት ደሪስ ወአድረሶት እግል ትደቀብ እብ ዓመት፣ ፍገሪት ተዕሊም እግል ትዕቤ ህዬ እብ ፍንቱይ ለገብእ ጅህድ ሐቆለ ሐመዳ፣ መሻረከት አንሳት ዲብ ካልኣይት ደረጀት እግል ቲዚድ ሕበር ከም ልትከደም አከዳ። እት ምዴርየት ፈሮ ዲብ 46 መዳርስ ለደርሶ ሐድ 1880 አንሳት ልትረከባ እቶም፣ 5688 ደረሳይ ህለው። ነሐምደካ ሳልሕ ገማ። መክተብ ዐመል ወመንገፎ እጅትማዕየት ዲብ ምዴርየት ሻምበቆ እግል ሰብዓ ደረሳ ግድዓም ናይ አላት ምህሮ ሰዳይት ወዳ። መስኡል መክተብ አሰይድ ዐንደ መስቀል ገዛኢ እግል ኤሪና ዲብ ሀበየ ሐብሬ፣ ለመሻክል እቅትሳድ ወእጅትማዕየት ለቦም መዋጥኒን ምን ዐግሎ ተዕሊም እግል ኢልትዐንቀፎ፣ ክል ሰነት እብ ሕኩመት ለአትገብእ ሰዳይት ዶረ ዐቢ ክምሰልቱ እንዴ ሸርሐ፣ ደረሳ ዲብ ድራሰቶም እግል ልፈድቦ ትፋና። አሰይድ ዐንደ መስቀል እንዴ አትላ፣ ማጥማጦርለ እግል ደረሳ ግድዓም ለትትሀየብ ሰዳይት፣ እተ ሐልፈ ወቅት ቅሩብ እግል ዓይላ ሹሀዳ ዲብ ወራታት ተሻሸት፣ አርበዕ ምነን ህዬ እግል ክል ምነን ከዐውል 10,000 ናቅፋ ንዋይ እቡ ክምሰል ሐድረየ አፍሀማ። ሕድ እባ ሸቢህ፣ መክተብ ዐመል ወመንገፎ እጅትማዕየት ዲብ ምዴርየት ማይ ምኔ፣ እግል 95 ደረሳይ ግድዓም አላት ምህሮ እብ ሰዳይት ሀባ። እሊ ሰነት እብ ግዲደ ለልአደርሶም አላት ምህሮ፣ ጾር ዓይላት ለልአቀልል ወዲብ ዐግሎ ተዕሊም እግል ልሻርኮ ለሰደ ክምሰልቱ መስኡለት ለመክተብ አሰይዳ ሰናይት የማነ ሐበረት። እምበል እሊ ለደረሳ ክል ሰነት ናይ አላት ምህሮ ወብዕድ ደፍዕያት ሰዳይት ክምሰል ገብእ እግሎምመ ሸርሐት። መስኡል ውሕደት ከደማት እጅትማዕየት አሰይድ ክብሮም ፍሻሌ እብ ጀህቱ፣ ሰዳይት ግድዓም ክፋል ናይላ እግል አከዶት ደም ዐዳለት እጅትማዕየት ለገብእ ጅህድ ክምሰልቱ እንዴ ሐበራ፣ ሙጅተማዕ ለናይ ሰዳይት ለመዱ እግል አተላልዩ አትፋቀዳ። እት ምዴርየት ማይ ዓይኒመ እግል 87 ደረሳ ግድዓም ክእነ ለትመስል ሰዳይት ክምሰል ገብአት ወኪል ኤሪና ሐበራ። ዓስራይት ሳምን ጅግረ ርያደት ቅያት ቅዋት ጀብሀት ምውዳቅ ጸሓይ ዲብ ዮም 7 ኦክቶበር እት መዲነት ባረንቱ፣ ቃእድ ሀይአት አርካን ቅያደት ምውዳቅ ጸሓይ ብርጋደር ጀነራል ጸሃየ መኮንን ከስተያ። እታ ርያድይን ፈዳብያም እግል ልፍረው ለአመመት ኩረት እገር፣ ባስኬትቦል፣ አትለቲክስ ወቴንሺን ላትከምክም ጅግራ ምን ውላድ ወአዋልድ 18 ፈሪቅ ሻርኮ ህለው። እት ዓዳትለ መክሰቲ መስኡል አትፋዝዖት ወሐብሬ ቅያደት ጀብሀት ምውዳቅ ጸሓይ ተለንቴ ዳንኤል ዮሴፍ፣ ለጅግራ እግል ትግባእ እብ ሀይአት ሐብሬ ወአትፋዝዖት ውዛረት ድፋዕ ለገብአት ሰዳይት ወእብ ቅያደት ጀብሀት ምውዳቅ ጸሓይ ለገብአት ናያት ሐቆ ሐመደ እግል ርያድይን ወፍራቆም በክት ሰኒ ተምና። ለበራምጅ እብ ፍርቀት ዓዳት አውላ ለአቀደመቱ በርናምጅ ጋምል ክምሰል ዐላ ለበጽሐተነ ሐብሬ አትአመረት። ከሓይሳም ወሓይሳት መታቅብለትና እሊ እሉ ታብዕ ጸንሐክም አክባር ቀበት ዐድ ለዐላ፣ አዜ ህዬ ሐቆላ መትዐደይት እብ አክባር ካርጅ እግል ነአቅብለኩም ቱ። ዲብ አክባር ካርጅ፣ ቅያስ መትመላእ ናይ አንሃር ዓለምና ምስል ለሐልፈያ 30 ሰነት ዲብ ልትርኤ ክምሰል ናቅሳ ተቃሪር ሐበራ። አማዞን ወሚሲሲፒ ለብዲበ ዐባይ አንሃር ዓለምና እብ ሰበብ ጀሐር ብቆት ነጺፍ ተህንጦጥል እቱ ክምሰል ህሌት ለተቃሪር ለሐብር። ለዛህረት ዲብ እድንያይ ከደማት ማይ ጨቅጥ ካልቀት ክምሰል ህሌትመ ሰብ መቅደረት ሸርሖ። እብ ሰበብ ለሓለት ሐድ 3.6 ቢልዮን ነፈር ዲብ ሰነት እብ ወግም መደት ኦሮት ወሬሕ መሐገዝ ማይ ክም ሳድፎም ለዐልብ አስክ ሰነት 2050 ዲብ 5 ቢልዮን እግል ልትወቀልመ ክምሰል ቀድር ለሰብለ መቅደረት ለሐብሮ። ኢመሳዋይ ሓለት ጀው ሰቡበ ለሀለ ሕዳን ዝላም እድንያይ ተእሲሩ ዲብ ዘይድ መጽእ ክምሰል ሀላ ልትሀደግ። ዐውል ብትሮል ዲበ ሐልፈ ሳምን እብ ደረጀት ዐለም ናይ 9 ምእታይት ወሱክ ክምሰል አርአ ተቃሪር ሐበረ። እብ ሰበብ ለተቃሪር ለዐውል ብትሮል ዲብ ዐዳጋታት ዐለም እግል በርሚል ዲብ ሐድ 80 ዶላር ክምሰል ዜዳ፣ እሊ ህይ ሐቆ ወሬሕ ማርስ ሰነት 2023 ለትወቀለ ክምሰልቱ ተአመረ። ለዛሂረት ዲብ ምግባይ ምፍጋር ጸሓይ ሱዱፍ ለሀላ መሻክል ምስሉ ዕላቀት ክምሰል ባመ ለቴለል ምን ቅሩብ ለዶል መተቅብለ ሸርሖ። እሊ ፍንቲት ዲባ እት ብትሮል ተረብ ለልተንከበ ድወል ሸቀላት ካልቅ ሀላ። ክልኦት ውላድ አሜሪከ ባሕሲን ናይ ዮም ዓመት ጃኢዘት ኖበል ዲብ መጃል ሕክምና ሰርገው። ህቶም ናይ ጅዋ ንዛም ገሮብ ወድ አዳም እብ ተፋሲል ለዋዴሕ ብሑስ ዕዉት እንደ ወደው፣ ለጃኢዘት ክምሰል ረክበው ዲብ ሽዌደን ለመርከዛ እድንያይት ልጅነት ኖቤል ሸርሐት። እብ አሳስ እሊ ክልኦት ለሰብ መቅደረት እብ ዓመት ኦሮት ሚልዮን ዶላር ጃኢዘት ማል ናስአም ህለው። ጃኢዘት ኖቤል ዲብ መጃላት ዓፍየት፣ ኪማእያት፣ ፊዚክስ፣ እቅትሳድ፣ ፈን ወብዕድ መጃላት ዶር ፍንቱይ ለቀደመው ለትትሀየብ እድንያይት ጃኢዘት ተ። ከሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። እት አቅሊም ጋሽ በርከ ሐርስ ዲብ ደረጀት ሰኔት ክምሰል በጽሐ ሸርሐ። እት ምዴርየት መንደፈራ እግል ሐረስቶት ተእሂል ተሀየባ። እት ምዴርየት ፈሮ መትመዳድ ተዕሊም ዐቦት ክምሰል አርአት ሸርሐ። እብ ሰበብ መትበዳል ሓለት ጀው ማይ አንሃር ዐለምና ናቅስ ክምሰል ሀለ ተሀደጋ። እት እድንያይ ዐዳጋታት ዐውል ብትሮል ቃለ ክምሰል ሀላ ትሸርሐ። እት ናይ ዮም ዓመት ጃኢዘት ኖበል ክልኦት ውላድ አሜሪካ ተዐወተው። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ አትምያም ህሌና። ምስል ለተሌ በራምጃትና ወቅት ወበኪት ወስዒድ ንተምኔ።